ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ. ວ້າຍ ໃຜນີ້ລະ? ໄປເຂົ້າຮົ່ມໄປ. ພາກັນອອກມານາພີ່ນ້ອງ ບ່າວອ້ອຍຂົນເຄື່ອງຂົນຂອງເນາະ ວ່າຊິມາຫຼິ້ນຢູ່ນາ ຢູ່ບ້ານສວນເຮົາ ມາກິນເຂົ້າຢູ່ນາ. ໄປ ໄປ ໄປຫາແມ່ໄປ ແດດໄປ ເທິງ. ວັນນີ້ຊ່າງຢຸດຈ້າ ຊ່າງຢຸດໄປ ໄອ້ຫຍັງເກາະ ໄຖຫຸດນາ ໄຖນາຫວ່ານເຂົ້າ. ຮອດຍາມທຳນາແລ້ວພີ່ນ້ອງ ຂອງນາຫວ່ານເນາະ. ມາເລັວ ມາເລັວ ແມ່ລູກມາ ມາເລັວ ມາເລັວ ມາພີ່ແດດມາ. ລົ້ມເດີ ລົ້ມເດີ. ແມ່ເພິ່ນອອກມາກ່ອນ ແມ່ໃຫຍ່ເພິ່ນກໍອອກມາ ບ່າວອ້ອຍອອກມາກັບອາລິດສອງຄົນ. ພໍແລ້ວ ພໍແລ້ວ. ມັນແດດພີ່ນ້ອງ ຍັງແດດຢູ່ ກໍເລີຍພາກັນຢູ່ນີ້ເນາະ. ອາລິດ ມ່ວນບໍ່ ອອກມາຫຼິ້ນນະສວນ? ມ່ວນຢູ່ ເວົ້າດູ. ພໍ ພໍ ພໍ. ກິນນ້ຳເຢັນກະເດກະເດາະແທ້ເດນີ້ ເປັນຫວັດຢູ່ ກຳລັງໄຄແດ່. ມາ ມາ ຢ່າໄປຫາແມ່ເດີ ມັນແດດ ມາ. ພາກັນຫຼິ້ນຢູ່ນີ້ພີ່ນ້ອງ ຊົບຊາມ ແດດບົດເນາະ ຄ່ຳ. ມື້ວານນີ້ກໍທາສີໄວ້ ວ່າມື້ນີ້ຊິໄດ້ອັນນັ້ນ ພັດວ່າຊິໄດ້ໃສ່ປັ້ນລົມຫັ້ນນະພີ່ນ້ອງ ປັ້ນລົມ ແລະ ຊ່າງຂໍຢຸດຊະ ໄປອັນຕົກກ້າຫວ່ານເຂົ້າເນາະ. ຄົນເຂົາເຈົ້າເຮັດນາຫວ່ານນະ ເຂົາເຈົ້າຫວ່ານຕອນນີ້ແຫຼະພີ່ນ້ອງ ເຂົາເຈົ້າຫວ່ານແຕ່ຫົວປີເນາະ ນາຫວ່ານ. ແຕ່ວ່ານາດຳເຮົາຍັງອີກເຫິງກວ່າຊິຕົກກ້າ. ເຈົ້າຫວ່ານເຂົ້າ ບ້ານຊ່າງເຂົາເຈົ້າເຮັດນາຫວ່ານເບິດແລ້ວພີ່ນ້ອງ ເຫຼືອແຕ່ທາງເຮົານີ້ແຫຼະ ຍັງບໍ່ຫຼາຍເນາະ. ສ່ວນໜ້ອຍເຮັດນາຫວ່ານແຖວບ້ານເຮົາ ແຕ່ວ່າທາງບ້ານເຂົາເຈົ້ານະ ເຂົາເຈົ້າຫວ່ານເບິດບ້ານແລ້ວ ແຖວເຂດລຸ່ມລົງໄປນະ ມີແຕ່ນາຫວ່ານເບິດແລ້ວພີ່ນ້ອງ. ເຫຼືອແຕ່ເຂດບ້ານເຮົານີ້ຍັງຫຼາຍ ນາດຳ. ເຮັດນາຫວ່ານມັນງ່າຍເນາະ ງ່າຍທຸກຢ່າງ ແຖມປະຢັດຕົ້ນທຶນພ້ອມ ບໍ່ຍາກຈ້າງຄົນຫຼົກກ້າ ບໍ່ຍາກຈ້າງຄົນດຳນາເນາະ ຄືຫວ່ານແລ້ວແລ້ວກໍແລ້ວ ບໍ່ຍາກໄຖນາຄາດນາລອບສອງອີກເນາະ. ໄຖຫຸດນາແລ້ວ ແລ້ວກໍໄຖຄາດເລີຍ ດຳເລີຍເນາະ ສະບາຍ. ຫວ່ານເລີຍແມ່ ປະຢັດຕົ້ນທຶນ ປະຢັດແຮງເຮົາໄປຫຼາຍເຕີບໄດ໋ນາຫວ່ານ. ຍ່າງດຸແທ້ເດນີ້ ແຕ່ຄັນເຮົາເຮັດບໍ່ເປັນ ເຮັດນາຫວ່ານບໍ່ເປັນນີ້ກໍບໍ່ໄດ້ເຂົ້າພີ່ນ້ອງ ເຮັດຫວ່ານເຂົ້າຖິ້ມຊື່ໆເນາະ. ຄັນຜູ້ບໍ່ມີຄວາມຮູ້ ບໍ່ມີປະສົບການຫວ່ານເຂົ້າ ເພາະເຮົາກໍແຕ່ນ້ອຍເທົ່າໃຫຍ່ມາກໍບໍ່ເຄີຍເຮັດນາຫວ່ານເດ້ ມີແຕ່ເຮັດນາດຳມາຕະຫຼອດເນາະ. ຄັນມີຄວາມຮູ້ ແລ້ວກໍປະສົບການເຮັດນາຫວ່ານຄືຝັ່ງໄທກໍຊິໄດ້ເຂົ້າຢູ່ພີ່ນ້ອງ. ຝັ່ງໄທເຂົາເຈົ້າເກັ່ງເລື່ອງນາຫວ່ານເນາະ. ພໍແລ້ວ ດຽວນີ້ກິນຫຍັງກະເດກະເດາະເທົ່ານັ້ນ. ບັນຍາກາດຢູ່ໜ້າສວນພີ່ນ້ອງ ບ້ານສວນບ່າວອອຍ ກົກບັກມ່ວງ. ວັນນີ້ຢຸດຈ້າ ຊ່າງທາສີພັດລົມແລ້ວ ແລ້ວກໍຈັກມື້ໃດລະພີ່ນ້ອງເພິ່ນຊິມາເນາະ ມື້ໃດມາກໍຊິເປັນມື້ນັ້ນລະ ຈັກມື້ໃດເພິ່ນຊິແລ້ວ. ຄັນທີມບໍ່ຄົບເຂົາເຈົ້າກໍບໍ່ຢາກມາເດ້ ມາເຮັດກອກໆແກກໆ ມັນກະເທີນເນາະ ມາເຮັດໄດ້ໜ້ອຍໜຶ່ງກໍບໍ່ຄຸ້ມຄ່ານ້ຳມັນພີ່ນ້ອງ ເພາະນ້ຳມັນແພງ. ຢູ່ບ້ານເຮົານ້ຳມັນດຽວນີ້ກໍລິດ 70-80 ບາດ 70 ບາດແລ້ວ ນ້ຳມັນລົດຈັກເນາະ ແພງແຮງອີ່ຫຼີນ້ຳມັນລົດຈັກ ມໍໄຊ. ອີ່ແມ່ກຳລັງຈູດປູກອັນຂ່າເພິ່ນ ນັ້ນແຫຼະ ປູກຊະນີ້ແລ້ວຂ່າ ຈັກຊິມີບ່ອນເກັບ. ແລ້ວມັນຫົວດີປູກບໍ່ ຫົວບໍ່ດີ ແມ່ວ່າປູກໃກ້ນີ້ກໍໄດ້ ແຕ່ວ່າງົວຈ່ອງ. ແມ່ມາຈູດອັນນີ້ ເພິ່ນວ່າຈູດໃກ້ເຈົ້າຂອງຫັ້ນເນາະ ສ່ຳວ່າດັງໄຟຜິງພຸ້ນນະ. ຜັກບົ້ງສະຫຼອຍງາມເລີຍເດ້ພີ່ນ້ອງ ເພິ່ນເອົາຝຸ່ນຂີ້ໝູມາໃສ່ ງາມເດ້. ມັນຕິດ ສາວລອຍເອົາຝຸ່ນຂີ້ໝູໃສ່ແລ້ວມັນງາມພີ່ນ້ອງ ຜັກບົ້ງມັນມັກຂີ້ໝູ ຝຸ່ນຂີ້ໝູເຮົາໃນຄອກຫັ້ນລະ ໃຄແຕ່ເຮົາບໍ່ອຶດຂີ້ໝູໃສ່ຝຸ່ນ. ນ້ຳໃນຄອງເຮົາກໍເປີດເຕັມໆ ຖ້າເພິ່ນມາຊິດເບັດເນາະ. ຕາຍຢູ່ບໍ່ຈ່ອຍ? ຈຸ່ມລົງ ຈຸ່ມໃສ່ປາຕະພຽນນະ. ເອົ້າ ໂຕໃຫຍ່ກັດຫັ້ນລະ ຫຼຸດ. ໂອ້ ຊິປີ້ງປາມື້ແລງພີ່ນ້ອງ ເອົາຊິດໆໄວ້ ມີແນວໃສ່ຢູ່ ເດ້ ໄປເອົາອັນ ເອົາຄຸເອົາຂີ້ ໂອ້ໂຫ ມັນເຕັ້ນໃສ່ເລີຍ ໃສ່ເມັດດຽວກໍພໍແລ້ວ ຄັນບໍ່ໄດ້ແລ້ວໄປເອົາແຫນ້ອຍເດີ. ຍັງຢູ່ປາຕະພຽນນະ ໂຕໃຫຍ່ນະ. ຮ້ອນ ຈຸ່ມລົງໂລດ. ມັນຊິຖືກຕົວນ້ອຍ. ບໍ່ຖືກ ບໍ່ຖືກ ໝາກເບັດມັນຖືກຕົວໃຫຍ່ ໝາກຕົວນ້ອຍມັນກິນບໍ່ໄດ້. ມັນໝາກເບັດນ້ອຍມັນກໍຖືກຕົວນ້ອຍ ໝາກເບັດໃຫຍ່ກໍຖືກຕົວໃຫຍ່. ໝາກເບັດມັນນ້ອຍ. ປ່ອຍລົງໂລດ ຖືກ ເຮັດໄດ້. ເອົາ ໄປເອົາແຫໄປຫຳໄປ. ກ່ອນຊິຖືກກັນໂລດ. ບໍ່ໄດ້ດອກອັນນີ້ ໄປເອົາແຫເດີ ໝາກເບັດນ້ອຍໂພດ. ນ້ຳໃນຄອງໃສ່ໄກ່ບໍ່ເນາະ ຫຍ້າຂຶ້ນແລ້ວເດ້ ບັດນີ້ນ້ຳກໍຊິບໍ່ຂຽວແລ້ວບັດນີ້. ໜໍ່ໄມ້ຂຶ້ນແລ້ວ ໜໍ່ໄມ້ຂຶ້ນແລ້ວ ໜໍ່ທີສອງກໍກຳລັງຂຶ້ນພີ່ນ້ອງເນາະ. ຕໍ່ໄປກໍຊິບໍ່ອຶດແນວຢູ່ແນວກິນແລ້ວບາດນີ້. ສ່ວນບ້ານກໍຫຼັງຄາບໍ່ພໍ ເຫັນບໍ່ນະ? ບໍ່ແມ່ນ ໂຕຂອບມັນແຕກແລ້ວ ໄປຊື້ໃໝ່ແລ້ວບໍ່ມີພີ່ນ້ອງ ກໍເລີຍເຫຼືອແຕ່ວ່າງໄວ້ນັ້ນນະ. ຖ້າສັ່ງມາແຕ່ຝັ່ງໄທ ຢູ່ໃນເມືອງ ຕົວເມືອງສະຫວັນນະກໍບໍ່ມີເນາະ ບ້ານເຮົາ ຕ້ອງໄປຊື້ຝັ່ງໄທຢ່າງດຽວ ກໍເລີຍສັ່ງຮ້ານເຂົາ. ເຂົາເຈົ້າວ່າຊິໄປວັນທີ 10 ປາຍນີ້ແຫຼະ ຈັ່ງຊິໄດ້ໃສ່ໃນເມືອງ ບ່ອນເຫຼືອໜ້ອຍດຽວ ເຫັນບໍ່? ມັນເປັນລຸ້ນເກົ່າແລ້ວບໍ່ມີພີ່ນ້ອງ ມີແຕ່ລຸ້ນໃໝ່ ປະມານນີ້ເນາະ. ດຽວຊິໄປເອົາລິດກ່ອນ ແມ່ວ່າຊິໄປເກືອໝູ. ຜັກບົ້ງແມ່ມາລາຍັງບໍ່ຂຶ້ນຊ້ຳ ປູກພ້ອມກັນກັບສະຫຼອຍ ມັນບໍ່ມີຝຸ່ນຂີ້ໝູ ເພິ່ນຫົດນ້ຳບໍ່ດຸເນາະ ຫົດນ້ຳບໍ່ດຸແລ້ວມັນບໍ່ໄດ້ຂຶ້ນ ແລ້ວກໍບໍ່ຄ່ອຍມີຝຸ່ນ ປະມານນີ້ພີ່ນ້ອງ. ຫີນຊາຍເພິ່ນກໍສັ່ງມາແລ້ວເດີແມ່ໃຫຍ່ ເພິ່ນຊິກໍ່ແອ້ມເລີຍ ຊິເທພື້ນກໍ່ແອ້ມເລີຍພີ່ນ້ອງ ແມ່ໃຫຍ່ເພິ່ນ. ຂອງບໍ່ອອຍນີ້ຄືຈັກຍາມໃດແຫຼະພີ່ນ້ອງ ບາງເທື່ອກໍຊິບໍ່ທັນແອ້ມເນາະ ບາງເທື່ອກໍຊິປະ ບໍ່ມີເງິນເຮັດແລ້ວ ຄ່າສ້າງກໍແພງຂຶ້ນ ເພາະວ່າຄ່ານ້ຳມັນເດີນທາງເຂົາ ຫຼາຍຢ່າງຫັ້ນແຫຼະພີ່ນ້ອງ ເຂົ້າໃຈກັນຢູ່ເນາະ ເປັນຍ້ອນເສດຖະກິດບ້ານເຮົານີ້ລະ. ຜັກບົ້ງຢູ່ພີ້ກໍມີເດ້ ຂອງເພິ່ນປູກ ໂອ້ ງາມອີ່ຫຼີເນາະ ດູປູກພີ່ນ້ອງ. ຫາກຜັກບົ້ງລາວຍັງຢູ່ໃນຫໍຄອງນະ ປາລາວມັນບໍ່ກິນບໍ່ ຫຼືແນວໃດ? ຂອງບອຍນະເບິດກ້ຽງພີ່ນ້ອງ ຫ້ຽນແກກແຊກ. ຜັກບົ້ງບອຍຢູ່ໃນຄອງນະ ປາມັນກິນເບິດລະ ປາບອຍມັນກິນເກັ່ງ. ຂອງລາວນະຍັງຢູ່ ຂອງບອຍນະເບິດແລ້ວ. ຂອງນີ້ມັນວ່າບໍ່ເຫັນປາດອກພີ່ນ້ອງ ມັນຂຽວເລີ ໂອ້ຍ ເຕະ ເທົ່າລີ ເຮັດຫຍັງເທົ່າລີ? ໄປພີ່ນ້ອງ ຍ່າງມາກ່ອນ ຍ່າງມາຕູ້ເຂົາກ່ອນ ແມ່ໃຫຍ່ມາລາຈະໄປໃສລະ? ໂອ້ຍ ໄມ້ບາດຕີນຂ້ອຍ. ມາເບິ່ງອ້າຍທຳກັນ. ໂອ້ຍ ເຈັບເດ້. ໄດ້ໄມ້ບາດຕີນອ້າຍມາເບິ່ງ ໄມ້ບາດຕີນອ້າຍມຶງເບິ່ງ. ເລືອດອອກຈົນແຕກສະເລີຍ. ໃຊ້ປານະ ຊິເອົາປານິນບໍ່ດຽວນີ້? ປາຕະພຽນ ເອົາປາຕະພຽນ ປານິນມັນຍັງຫາກັນສ່ຳ 2-3 ນິ້ວນະ. ເມືອເອົາແຫນ້ອຍໄປ. ຄັນໂຕໃຫຍ່ເອົາຢູ່ປານິນ. ບໍ່ ມັນບໍ່ມີໂຕໃຫຍ່ ມັນມີໂຕໃຫຍ່ສ່ຳຝ່າມືເຂົາລະບໍ່ ມັນຫາກໍມີແຕ່ 3 ນິ້ວ. ເອົາແຕ່ປາຕະພຽນນັ້ນ ປາຕະພຽນມັນໃຫຍ່ເບິດລະນະ. ໂອ້ຍ ປາຕະພຽນມັນຫຼຸດ ປາຕະພຽນມັນຢູ່ຂ້າງນີ້ ມັນກິນໃຫ້ມັນດຶງຊະກ່ອນ. ມັນບໍ່ຕິດ ມັນເລັກນ້ອຍ. ບໍ່ລົງ ບໍ່ລົງ ບໍ່ລົງ. ເອົາແຫນ້ອຍພຸ້ນ. ຫຼຸດຊ້ຳ. ບໍ່ໄດ້ດອກ ບໍ່ໄດ້ກິນ. ບໍ່ ແໝ່. ບັນຍາກາດຢູ່ບ້ານສວນ ມື້ແລງຊິກິນເຂົ້າຢູ່ພີ້ພີ່ນ້ອງ. ປາຕະພຽນນະມັນໃຫຍ່ພໍປີ້ງເບິດແລ້ວ ກໍເລີຍຢາກປີ້ງປາຕະພຽນ ຢ້ານມັນອອກ. ເຫັນບໍ່ ມັນຮອດບໍ່ສວບຊ້ຳ. ເບັດມັນນ້ອຍ ມັນດຶງຊື່ໆ. ປານິນນະມັນຍັງອີກປະມານ 2-3 ເດືອນພຸ້ນ ຈັ່ງຊິພໍກິນປີ້ງ. ຫາກໍໄດ້ເດືອນດຽວ. ບໍ່ ຊິຕົກນ້ຳ ຊິຕົກນ້ຳ. ເອົາ ນັ່ງເບິ່ງອ້າຍຢູ່ນີ້ ເອົາ ນັ່ງເບິ່ງອ້າຍ ນັ່ງເບິ່ງ. ບໍ່ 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 ແມ່ໃຫຍ່ອຳລາມາແລ້ວ. ໄປແມ່ ນັ້ນ ແມ່ໃຫຍ່ຈ້າງ 100 ໄດ້ເງິນຊື້ນົມແພມເພີດໄດ້ນະ. ໄປ ເຈົ້າໄປຫາເງິນຈ່າຍຄ່າໄຟໂລດ ຄ່າໄຟເດືອນນີ້ 800,000 ກວ່າພຸ້ນ. ໄປຫາເງິນຈ່າຍຄ່າໄຟ ໄປບອກເຈົ້າຂອງເປີດແອເວີຍ ໝູ່ບໍ່ໄດ້ນອນນຳເດ້. ຜູ້ບ່າວເມືອແລ້ວບໍ່? ສ່ຽວເຂົາເມືອປະລະ. ເມືອຫວ່າງໃດພີ່ນ້ອງ? ກາບສະບາຍດີຈ້າ ສະຫວັດດີຄ່ະ. ເມືອປະ ນາງກໍຊິໄປເຂັມມະລາດກັບນາງສີ. ໄປຫຍັງ? ພາເຈຊີໄປຫາໝໍ. ແມ່ນ. ບໍ່ໄຄຂຶ້ນ. ຂ້ອຍເຫັນລາວມາມື້ອັນວັນເກີດເຈົ້າມື້ຊືນວານນີ້ ລາວຢາກຄືຄົນໂຊແຕ່ເຫິງ ລາວຈ່ອຍ ແລ້ວກໍໜ້າຊີດຫັ້ນນະ ໜ້າຕາລາວໜ້າຊີດຫັ້ນນະ. ມັນຊີດ ມັນສ່ຽວຫັ້ນນະ ໜ້າຕາລາວມັນ ຜິວພັນລາວກໍບໍ່ສົດບໍ່ຊື່ນ. ສະຫຼຸບພາໄປຫາໝໍຢູ່ໄທນັ້ນລະດີສຸດແລ້ວ ບໍ່ສູ້ ເປັນຫຍັງກໍຮູ້ຢູ່ໄທ. ແມ່ນ ຄັນໄປຫາໝໍຢູ່ໄທນີ້ດີ ແຖມເຂົາເຈົ້າຮູ້ໂລດເປັນຫຍັງ ບໍ່ຍາກ ເສຍເງິນຫຼາຍກໍຈິງຢູ່ ແຕ່ວ່າຄຸ້ມ ໄຄກວ່າຊິໄປຫາໝໍເຍາະໆແຍະ ໝໍນອກໝໍນ້ອຍ ແຖວຄລີນິກຄລີນິກ ໄປບ່ອນມັນສຸດໂລດ ຄືຝັ່ງໄທໂລດ. ໂອເຄເນາະພີ່ນ້ອງ ມື້ແລງຈັ່ງຊິປີ້ງປາເນາະ ດຽວຊິເອົາແຫມາຕຶກເນາະ. ໄປແລ້ວ ສະບາຍດີ ຝາກເບິ່ງຄລິບ ຝາກເປັນກຳລັງໃຈເດີພີ່ນ້ອງ ພໍ້ກັນຄລິບໜ້າ. ໄປຖ່າຍຄລິບນຳແມ່ເຖົ້າອຳລາ ເອົາ ໄປ ໄປບໍ່? ຫາເງິນຈ່າຍຄ່າໄຟເດີໂຕ. ໂຕລະຫາເງິນ ເຮີ້ຍ.